ମାନି ନଉନ୍ ଆପଣ ସମସ୍ତଙ୍କୁ ଗୁଟେ ବ୍ୟାଙ୍କ ତରଫରୁ ଅଫର ମିଲତା କି ଆମରନୁ 50,000 ଟଙ୍କାର ଲୋନ୍ ନେଇଯ, ଆଉ ଯେତେଲେ ସୁଝବ ମାତ୍ର 15 ଟଙ୍କା ହିଁ ସୁଝବ। ମଜାକ ଲାଗୁଛେ ନା? ଆଶ୍ଚର୍ଯ୍ୟ ହେଇଯାଉଥିବେ, ଏନ୍ତା କେଭେ ଅଫର ମିଲେ ହିଁ ନାଇଁ। ଲେକିନ୍ ଏନ୍ତା ଗୁଟେ ଘଟଣା ସାମ୍ନାକେ ଆସିଛେ, ଆପଣ ମାନେ ସମସ୍ତେ ଜାନିଥିବେ, ଜି ନେଟୱର୍କ, ଯେନ୍ତା G news, G cinema, G TV, ସବୁ ଚ୍ୟାନେଲ ଯେନ୍ ଆଏସି, ତାର ଯେନ୍ ଫାଉଣ୍ଡର ଅଛନ୍ ସୁଭାଷ ଚନ୍ଦ୍ର, ସେମାନେ ଅଲଗା ଅଲଗା ବ୍ୟାଙ୍କରୁ ଲୋନ୍ ନେଇଥିଲେ ଆଉ ଟୋଟାଲ ତାର ଭ୍ୟାଲୁ ଥିଲା 22,006 କରୋଡ଼ ଟଙ୍କା। ଲେକିନ୍ ସେମାନେ ଯେତେବେଲେ ଲୋନ୍ଟା ସୁଝି ନାଇଁ ପାରଲେ, ତାର ଉପରେ କେସ୍ ବେସ୍ ଚାଲୁଥିଲା, ତ ଏନସିଏଲଟି ତରଫରୁ ଆଜି ଗୁଟେ ସୂଚନା ଆସିଛେ ଯେ ସେମାନେ ଯେନ୍ ଯେତେ ବି ଲୋନ୍, 22,006 କରୋଡ଼ର ଯେନ୍ ଲୋନ୍ ଥିଲା, ତାହାକେ ମାତ୍ର 6.5 କରୋଡ଼ରେ ସେଟଲମେଣ୍ଟ କରିଦେଲେ। ମାନେ ଭାବି ପାରୁଛନ୍, 100 ଟଙ୍କା ଯଦି ନେଇଛନ୍ ବେଲେ ତାଙ୍କେ ଖାଲି 3 ପଇସା ଦେବାର ପଡବା ବ୍ୟାଙ୍କ। ଯଦି ସେ ଜାଗାରେ ଆପଣ ହଉନ୍ କି ମୁଇଁ ହେଇକରି କିଛି ଗୁଟେ ସାମାନ୍ୟ ଲୋନ୍ଟେ ନେଇଥିମି, ବାଇକ୍‌ର, ଘରର, କିଛି ବି 3000 କି 4000ର ଗୁଟେ ଇଏମଆଇ ରହୁଥିତା ସବୁ ମାସ, ଯଦି ଆମର ଗୁଟେ ବି ବାଉନ୍ସ ହେଇଯାଏତା ବେଲେ ଏକ୍ସଟ୍ରା ଚାର୍ଜ ବି ଦେବାର ପଡତା। ତାର ସାଙ୍ଗେ ସାଙ୍ଗେ ଗୁଟେ ଯୁଡେ ଯଦି ବାଉନ୍ସ ବି ହେଇଯାଏତା ବେଲେ ଆମର ବାଇକ୍ ହଉ, କାର ହଉ, ସେଟା ସିଜ୍ କରି ପଲେଇ ଆସିତେ, ଆଉ ଉଲ୍ଟା ଉପର ସେ ସିଭିଲ ବି ଆମର ଖରାପ ହେଇଯାଏତା। ମାନେ ଭାବି ପାରୁଛନ୍, ଦେଶରେ ନ୍ୟାୟ ବ୍ୟବସ୍ଥା ଖାଲି ଅମୀର ଲୋକ ଲାଗି ଅଛେ, ସେମାନେ ହିଁ ନ୍ୟାୟ ପାଇବେ। ଗରିବ ଲୋକ ଗୁଟେ କେବେ ବି ନ୍ୟାୟ ନାଇଁ ପାଇପାରେ, ଆଉ କିଛି ବି ତାର ଲାଗି କିଛି ସେଟଲମେଣ୍ଟ ବନି ହିଁ ନାଇଁ। ଆପଣ ମାନେ ଏଇ ଘଟଣା ଉପରେ କାଣା ନିଜର ମତାମତ ଦେବେ, କମେଣ୍ଟରେ ଥରେ ଜରୁର ବତାବେ।